ܢܘܟܪ̈ܝܐ ܟܠܕܝ̈ܐ ܕܦܪܢܣܐ، ܘܒܝܬܘܟܘܢ ܝܠܗ. ܟܠ ܢܘܟܪܝܐ ܕܠܝܬ ܒܝܠܐ ܡܢ ܒܝܠܘܟܘܢ، ܡܐܟ ܕܐܡܝܪܝ ܗܘܐ ܒܝܬܘܟܘܢ ܝܠܗ. ܗܘܐ ܥܐܕܘܟܘܢ ܒܪܝܟܐ. إن شاء الله ܒܝܨܬܐ ܡܒܣܘܛܢ ܕܐܗܐ ܟܝܦ ܒܣܡܬܐ ܟܠ ܡܚܕܕܐ. ܦܨܝܚܐ ܝܘܢ، ܓܠܟܐ ܝܡܬܐ ܐܝܬ، ܚܬܘܬܐ ܐܝܬ، ܓܘܢܩ̈ܐ ܐܝܬ ܓܘܢ، ܕܐܗܐ ܦܨܝܚܘܬܐ ܝܠܗ ܕܡܚܙܘܝܐ ܥܐܕܐ ܕܒܟܬܬ̈ܐ، ܠܐ ܝܠܗ ܕܒܟܬܬ̈ܐ ܕܥܒܝܪܐ ܫܡܠܗ، ܕܓܘܢܩ̈ܐ، ܓܘܢܩܝܬ̈ܐ، ܚܡܬ̈ܐ ܕܝܠܗ ܕܓܡܥܬܢ. ܘܐܝܓܗ ܕܗܘܚ ܒܝܠܢ ܓܢܢ، ܐܝ ܨܠܬܐ ܐܝܐ ܝܠܗ، ܟܠ ܚܕ ܚܕ ܠܫܢܐ ܡܚܟܐ، ܟܠ ܚܕ ܝܕܥ ܚܕܕܐ، ܘܠܐ ܟܠ ܦܝܫܐ ܚܡܬܐ. ܐܢܐ ܓܢܝ ܟܠ ܢܩܠܐ ܝܡܢ ܐܢܐ، ܝܡܝ ܡܪܝܬܐ ܝܠܗ، ܩܘܠܝ ܗܘܝܐ ܒܣܩܢ، ܐܙܢܝܐ ܝܘܢ ܘܚܬܐ ܕܐܫܝܐ ܝܘܢ، ܐܪܒܥܐ ܡܬܘܬ̈ܐ ܓܘ ܕܚܕܕܐ ܝܘܢ. ܝܥܢܝ ܡܘܚܕܐ ܝܘܢ ܦܝܫܐ ܚܕ ܒܝܬܐ، ܘܠܐ ܦܝܫܐ ܚܕܐ ܡܬܐ، ܟܠܗ ܦܝܫܐ ܚܕܐ ܡܠܬܐ. ܫܟܠܢܐ ܛܒܬܐ ܕܒܟܬܬ̈ܐ ܕܝܠܗ ܓܘ ܣܝܥܬܐ ܕܒܪܢܬܐ ܟܠ ܫܢܬܐ ܗܕܪܝ ܠܝ ܘܥܐܕܘܟܘܢ. ܘܟܠ ܫܢܬܐ ܙܘܕܢܬܐ ܛܠܒܝ ܡܢܢ، ܒܝܢ ܢܩܠܐ ܛܠܒܐ ܝܢ ܐܝܟܐ ܠܐ ܓܒܘܚ ܦܚܡ ܡܓܙܘܚ ܒܟܬܬ̈ܐ ܕܝܢ ܐܬܝ ܥܒܕܝ ܟܝܦ ܓܒܘܚ ܚܕ ܙܡܪܐ، ܝܡܘܚ ܒܒܬܪ ܕܝܘܬܘܢ ܐܚܬܘܢ ܣܛܘܢܐ ܕܝܐ ܓܡܥܬܐ، ܡܐܟ ܟܠ ܢܩܠܐ ܝܡܢ ܕܐ ܝܡܐ ܕܐ ܚܬܐ ܝܠܗ، ܕܐ ܝܡܐ ܕܐ ܒܪܬܐ ܝܠܗ. ܒܟܬܬ̈ܐ ܗܪ ܣܛܘܢܐ ܕܓܡܥܬܐ ܝܠܗ، ܠܐ ܒܟܬܬ̈ܐ ܓܡܥܬܐ ܠܐ ܒܙܪܐ ܒܪܐ ܩܡܗ، تربية ܥܝܠ ܕܝܢ ܡܢܘܟܘܢ ܝܬܝܐ. ܐܝܓܗ ܕܐ ܝܡܐ ܥܒܕܐ تربية ܣܩܠܬܐ ܠܕܐ ܐܝ ܓܡܥܬܐ ܦܝܫܐ ܣܩܠܬܐ ܠܐܢܫ̈ܐ ܐܚܪ̈ܢܐ ܕܒܪܝܐ ܝܫܝ. ܒܩܪܢ ܟܠ ܒܟܬܬ̈ܐ ܕܦܠܚܝ ܓܘ ܣܝܥܬܐ ܕܒܪܢܬܐ ܩܡܝ، ܡܐܟ ܚܕ ܟܦܠܐ ܝܠܗ. ܗܝ، ܗܝ. ܐܢܝ ܒܟܬܬ̈ܐ ܕܝܠܗ ܐܟܐ، ܒܘܫ ܡܢܢ ܙܠܡܐ ܦܠܚܝ ܓܘ ܣܝܥܬܐ ܕܒܪܢܬܐ. ܓܦܐ ܐܝܬ ܓܠܟܐ، ܐܕܝܘܡ ܐܬܐ ܠܗ ܒܬ ܦܪܓܡܐ ܟܘܣ، ܨܢܕܠܝܬܐ ܡܨܝ ܟܠ ܥܕܠܝ ܠܗ، ܫܘܠܐ ܕܬܪܝ ܙܠܡܐ ܥܒܕܝ ܠܗ ܡܚܕܕܐ. ܠܐ ܨܢܕܠܝܬܐ ܘܡܨܐ، ܠܐ ܡܨܝܬܘܢ. ܟܠ ܚܕ ܡܢܕܝ ܐܚܢܢ. ܐܝ ܒܠܐ ܡܝ، ܠܐ ܛܪܐ ܬܐ ܡܚܟܝ. ܡܘܚܕܕܐ ܐܢܝ ܒܟܬܬ̈ܐ ܕܝܠܗ ܓܘ ܣܝܥܬܐ ܕܒܪܢܬܐ، ܒܘܫ ܡܢܢ ܙܠܡܐ ܦܠܚܝ. إن شاء الله ܚܕ ܝܘܡܐ ܫܘܦܬ ܐܢܐ ܗܘܢ ܕܒܪܢ ܕܝܐ ܫܘܬܦܘܬܐ، ܚܙܘ ܕܐ ܒܟܬܐ ܗܘܝܐ ܕܒܪܢܬܐ ܕܝܐ ܫܘܬܦܘܬܐ. إن شاء الله. ܠܐ، ܕܡܪ، ܡܝܬܐ ܡܪܐ. ܡܘܚܕܕܐ، إن شاء الله ܓܘ ܕܐܢܝ ܚܡܬ̈ܐ ܕܝܠܗ ܐܟܐ، ܐܢܝ ܕܝܠܗ ܠܝܕܘܢ 13 ܫܢ̈ܐ، 10 ܫܢ̈ܐ، ܒܪܝܬܐ ܚܕ ܝܘܡܐ، ܕܐ ܫܘܦܬ ܕܗܘܐ ܚܕ ܙܠܡܐ ܕܒܪܢ ܕܝܐ ܫܘܬܦܘܬܐ، ܒܠܟܐ ܗܘܝܐ ܕܐ ܒܟܬܐ، ܗܘܚ ܐܝܩܪܐ ܠܕܗܝ ܒܟܬܐ ܕܗܘܝܐ ܕܒܪܢܬܐ ܕܐ ܓܡܥܬܐ، ܘܗܘܝܐ ܕܒܪܢܬܐ ܕܐ ܫܘܬܦܘܬܐ ܪܒܬܐ ܡܚܕܕܝܢ. ܫܘܬܦܘܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܦܪܢܣܐ، ܕܝܬܐ ܝܠܗ ܓܘ ܟܠ ܕܘܢܝܐ، ܐܝܟܐ ܕܙܢ ܕܒܠܐ، ܗܪ ܐܝܐ ܫܘܬܦܘܬܐ ܝܬܐ ܡܕܟܘܪܐ ܦܘܠܚܢܐ ܕܝܥܒܕܘܟ، ܐܢܝ ܟܐ ܦܝܫܐ ܕܝܥܒܕܘܟ، ܐܝܕܐ، ܥܐܕܐ ܕܒܟܬܬ̈ܐ ܚܫܒܘܢܝ ܓܘ ܕܘܢܝܐ، ܫܘܬܦܘܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܦܪܢܣܐ ܕܝܠܗ ܗܘܬܐ ܩܕܡܬܐ، ܘܟܠ ܫܢܬܐ ܒܘܫ ܙܘܕܢܐ ܝܗܒܠܢ ܒܟܬܬ̈ܐ ܓܘ حفلة ܥܐܕܐ ܕܒܟܬܬ̈ܐ. ܫܟܠܐ ܛܒܬܐ ܕܟܠܘܟܘܢ ܚܕ ܚܕ ܕܝܘܬܘܢ ܬܝܡ ܡܪܩܐ ܩܪܝܒܐ، ܚܕ ܟܠ ܬܝܡ ܒܠܟܝܟܐ ܚܙܢ ܡܚܐ، ܚܕ ܟܠ ܕܝܠܗ ܬܝܡ ܓܘܢܐ، ܚܕ ܟܠ ܦܨܝܚܐ ܘܒܘ ܡܢܕܝ ܡܚܢܝ ܟܠܢ ܕܐ ܓܡܥܬܐ. ܘܫܟܠܢܐ ܛܒܬܐ ܕܡܡܝ ܕܢܝܐܠ، ܕܢܝܐܠ ܡܪܚܐ ܒܝܨܬܐ ܐܬܐ ܠܗ ܙܡܪ ܠܘܟܘܢ، ܚܝܪ ܕܝܗ، ܕܝܩܐ ܕܝܢ ܫܝܬ، ܥܕܠ ܘܟܠ ܚܘܐ ܚܝܪ ܕܝܗ، ܝܢ ܡܘܩܕܬ ܒܟܬܬ̈ܐ ܠܗ ܐܝܒܘܟܘܢ ܥܒܕܘܬܘܢ، ܥܒܕܘܬܘܢ ܟܝܦ ܠܗ ܝܢ ܦܨܝܚܐ ܘܒܘ ܡܢܕܝ. ܦܢܝ ܫܟܘܚܐ ܛܒܬܐ ܚܕ ܟܦܐ ܐܚܪܢܐ ܠܐ ܠܗ. ܓܡܪ ܐܝܚ ܢܦܬܢܐ ܡܚܟܝܬܐ ܠܦܗܝܡܐ، ܐܝܐ ܝܠܗ ܫܝܦܐ ܕprogram. ܝܡܝ ܠܐ ܠܝ ܒܬ ܬܡܘ ܡܚܟܝܬܘ ܐܝ ܒܙܠ. ܐܢܐ ܫܘܠܝ ܬܡܠܝ ܒܝܨܬܐ. إن شاء الله ܡܘܬܘܢ ܕܐ ܟܝܦ ܓܠܟ ܒܣܡܬܐ ܘܫܢܬܐ ܕܐܬܝܐ. ܚܕ ܥܐܕܐ ܐܚܪܢܐ ܒܘܫ ܚܝܠܐ ܥܒܕܘܟ ܠܗ. ܒܝܫܐ ܕܚܙܐ ܠܢ، ܝܢ ܡܚ ܐܢܫ̈ܐ، ܡܐ ܐܢܫ̈ܐ ܒܬܝ، ܡܘܬܒܠܢ ܬܪܝ ܬܠܬܐ ܨܠܐ ܙܘܕܢ̈ܐ، ܕܝܢ ܐܬܝ ܐܢܫ̈ܐ ܐܚܪ̈ܢܐ ܐܢܫ̈ܐ ܠܐ ܡܫܢ، ܗܘܝܠܢ ܕܘܟܐ ܒܣ ܫܢܬܐ ܕܐܬܝܐ، إن شاء الله ܦܬܚܘܠ ܨܠܘܢܢ ܥܒܕܘܟ ܒܘܫ ܪܒܐ. ܒܠܫ ܠܗ ܡܚܟܝ، ܗܝ. ܐܢ ܐܬܐ ܒܟܬܬ̈ܐ ܙܘܕܢ̈ܐ ܐܝܒܢ ܙܢܝ ܠܐ ܚܒܪܐ ܫܩܠܘܟ ܠܗ ܟܠܢ ܓܘܪܐ ܟܪܚܘܟ ܒܪܝܐ ܘܐܚܢܢ ܠܐ ܬܘܚܬܒܐ. ܬܪܝ كلمة فرنسية ܡܚܟܢ ܐܝܬܠܢ ܚܕ ܓܘܢܩܝܬ̈ܐ ܚܡܬ̈ܐ ܐܬܝܐ، ܦܨܝܚܐ ܘܒܡܕܝ. Avant tout, je vous remercie. Ouais, merci, ܒܟܬܬ̈ܐ. Bon courage à vous, ܦܘܠܚܢܐ ܕܥܒܕܘܬܘܢ. Je vous remercie tout le monde, tous ceux qui sont venus de loin ou de près. Je vois même des Belges parmi nous, ça fait plaisir. Comme j'ai expliqué tout à l'heure, là, je vois des dames de tous les âges, des grandes, des moins grandes, des jeunes, des très jeunes. C'est une belle fille qui est devant nous là. Donc ça fait plaisir de voir. Et comme je l'ai dit tout à l'heure, moi tout seul, je représente quatre villages. Je suis né à Bespin. Ma mère est ܡܪܝܝܬܐ. Je suis Znaya, né à Oz, et je suis ܡܓܘܢܝܫܝܬܐ, donc je représente quatre villages. Aujourd'hui, tout le monde, on est tous venus un seul village parce que nous parlons tous la même langue. Nous avons chacun des affinités. Par exemple, moi, ma fille va se marier avec un ܡܪܝܝܐ. Demain, mon fils va amener une ܗܪܒܢܝܬܐ, et ainsi de suite, parce que je pense que si je fais le tour ce soir de la salle, chacun il a un autre village, ou gendre, ou belle-fille, et c'est la richesse, la beauté de notre village. Aujourd'hui, on ne fait plus de différence de tel, tel village. C'est sûr qu'on se taquine chacun, mais ça fait toujours plaisir de notre communauté. Et comme je l'ai expliqué tout à l'heure, j'espère que demain, à la place que ce soit un homme qui parle aujourd'hui à la fête des femmes, ça sera une jeune fille. J'ai vu une petite belle jeune fille demain, j'espère qu'elle prendra ma place, qu'elle sera la présidente de l'Association des Assyro-Chaldéens de France. Comme j'ai expliqué, notre association, elle est connue dans le monde entier. On est une référence, je pense, avec ce qu'on entend sur les réseaux sociaux et les échanges qu'on a avec les autres associations. Nous sommes une des premières associations assyro-chaldéennes à avoir commencé à faire la fête de droits de la femme. Donc c'est pas une fête, c'est le droit de la femme, comme Fahima l'a expliqué. Cette fête, ce droit, vous l'avez acquis. Et moi, ça fait grand plaisir de voir autant de jeunes filles, dames, plus âgées, des grands-mères. Comme j'ai expliqué, une maman de la communauté, c'est l'avenir de notre jeunesse. L'éducation, on la reçoit par sa maman. Une mère, c'est une sœur, une mère, c'est une fille, une mère est le pilier d'une maison et le pilier de notre communauté. Notre association, si elle arrive à faire des jolis travaux dans le monde entier, et comme nous, on l'a fait la semaine dernière à Paris avec le dîner annuel qui était un très beau dîner. Nous avons eu des remerciements dans le monde entier. On a reçu des courriers, des mails. Donc, cette belle avenir d'une communauté, c'est grâce aux dames, aux mamans qui donnent une éducation à vos enfants. Je vous souhaite une très, très belle fête de droits de la femme. J'espère que vous allez vous amuser. Comme j'ai expliqué tout à l'heure, Daniel Maraha est là avec plaisir. Il nous a fait le plaisir d'être là et on le remercie. Il est bénévole ce soir. On lui a dit qu'on venait faire la fête de la droit de la femme. On lui a demandé s'il pouvait venir. Il a dit avec grand plaisir, donc on le remercie. Avec son monsieur Adel aussi. On les applaudit encore une fois. Je remercie aussi le comité des femmes de l'Association des Assyro-Chaldéens en France qui sont très actifs, encore plus actifs que nous les hommes. Donc c'est un travail qu'ils font avec dévouement. Ce soir, ils vont s'occuper de vous, ils vont vous faire danser, ils vont vous faire de la tombola. J'espère que vous allez passer une très, très belle fête. Et je remercie les jeunes filles que je vois ici. Je vois les mamans, les grands-mères, comme j'ai expliqué tout à l'heure, ça fait beaucoup plaisir. Et ça donne la vie à une association, parce que c'est grâce à vous que nous, on est encouragés à faire des belles avenirs devant nous. J'espère que l'année prochaine, cette salle sera petite. On va être obligé peut-être de prendre une salle ou agrandir nos locaux. Donc on le souhaite. Je vous souhaite une bonne, bonne fête et amusez-vous bien. Bonne soirée. Merci Tony. ܫܪܝ ܚܬܘ̈ܬܝ، ܓܘ ܐܣܝܪܬܐ program ܕܝܢ، ܒܐܟܠܘܚ، ܫܬܘܚ، ܪܩܕܘܚ. ܕܢܝܐܝܠ ܡܪܗ ܙܡܪ. ܐܢܐ ܡܫܢ ܓܠܘܠܝ ܡܬ ܩܘܪܒܐ. ܐܝܬܠܢ ܛܘܡܒܠܐ، ܟܕܘܝܬܐ ܝܕܢ، ܐܝ ܫܢܬܐ ܓܠܐ ܓܠܐ ܪܒܐ ܟܕܘܝܬܐ ܐܝܬܠܢ. إن شاء الله ܟܠ ܚܕ ܡܢܘܟܘܢ chance، ܒܣ ܝܕܥܘܬܘܢ، ܟܠܘܟܘܢ ܠܐ ܒܥܝܢ ܫܩܠܘܬܘܢ ܗܕܝܐ. ܟܕܘ ܠܐ ܒܥܝܢ ܫܩܠܘܬܘܢ. ܘܠܐ ܐܝܬܠܢ ܚܕ 10، 11. ܟܠ ܗܝ chance ܐܕܝܘܡ ܗܘܐ ܠܗ، ܟܠ ܗܝ chance ܕܐܢܐ ܚܕܐ ܒܡܘ. ܕܐܢܐ ܚܕܐ ܒܫܝܢܐ ܐܬܐ ܠܘܟܘܢ، ܒܥܘܢܐ ܡܝܟܪܘ، ܡܝܠ ܙܕܝܠܝ، ܝܐ. ܒܥܘܢܐ ܡܝܟܪܘ ܠܕܢܝܐܝܠ، ܚܕܟܐ ܙܡܪܢ ܘܚܕ ܒܚܝܠܐ ܡܬܚ ܠܗ ܡܨܐ، ܟܠ ܚܕ، ܡܠܘܟܘܢ ܙܘܡܐ ܚܕ ܢܝܚܐ ܠܐ ܡܬܚ ܡܨܐ، ܟܠ ܚܕ ܡܢܘܟܘܢ ܒܙܬܐ ܡܬ، ܚܣܪ ܣܪܝܣ، ܣܢܝܐ، ܣܢܝܐ ܫܩܠܘܬܢ ܠܗ، ܡܠܘܬܢ ܠܗ، ܒܬܘܬܢ ܡܚܠܘܬܢ. ܣܘܠܡܝ، ܘܝ ܣܘܠܡܝ، ܐܢܐ ܒܫܡܟ ܙܡܪܢ. ܝܘ! ܠܐ ܫܘܪܐ ܠܝ، ܥܠ ܕܦܢܐ ܩܡܝ ܕܝܗ، ܗܠ ܠܐ ܫܘܪܐ ܠܝ. ܣܘܠܡܐ ܝܠܗ ܘܣܘܠܡܐ، ܐܡܢ ܐܡܢ ܐܡܢ. ܣܘܠܡܐ ܝܠܗ ܘܣܘܠܡܐ، ܐܡܢ ܐܡܢ ܐܡܢ. ܣܘܠܡܐ ܘܝ ܣܘܠܡܐ، ܐܢܐ ܒܫܡܟ ܙܡܪܢ. ܣܘܠܡܐ ܘܝ ܣܘܠܡܐ، ܐܢܐ ܒܫܡܟ ܙܡܪܢ. ܕܚܠܚ ܘܐܢܐ ܙܥܘܪܐ، ܐܡܢ ܐܡܢ ܐܡܢ. ܕܝܗܘܐ ܥܠ ܕܦܢܐ ܕܫܘܪܐ، ܐܡܢ ܐܡܢ ܐܡܢ. ܙܡܪܢ ܩܠܐ ܕܛܢܒܘܪܐ، ܕܓܡ ܘܛܘܪܐ. ܙܡܪܢ ܩܠܐ ܕܛܢܒܘܪܐ، ܕܓܡ ܘܛܘܪܐ. ܣܘܠܡܐ ܝܠܗ ܘܣܘܠܡܐ، ܐܡܢ ܐܡܢ ܐܡܢ. ܣܘܠܡܐ ܝܠܗ ܘܣܘܠܡܐ، ܐܡܢ ܐܡܢ ܐܡܢ. ܣܘܠܡܐ ܘܝ ܣܘܠܡܐ، ܐܢܐ ܒܫܡܟ ܙܡܪܢ. ܣܘܠܡܐ ܝܠܗ ܘܣܘܠܡܐ، ܐܢܐ ܒܫܡܟ ܙܡܪܢ. ܒܣܝܡܐ ܝܘܢ ܝܘܡܢ̈ܐ، ܐܡܢ ܐܡܢ ܐܡܢ. ܚܒܪ̈ܢܐ ܘܕܘܣܬ̈ܐ ܘܚܙܡܢ̈ܐ، ܐܡܢ ܐܡܢ ܐܡܢ. ܓܡܝܥܐ ܘܫܬܝܐ ܩܐ ܚܘܒܐ، ܙܡܪܚ ܕܚܒܪ̈ܢܐ. ܓܡܝܥܐ ܘܫܬܝܐ ܩܐ ܚܘܒܐ، ܙܡܪܚ ܕܚܒܪ̈ܢܐ. ܣܘܠܡܐ ܝܠܗ ܘܣܘܠܡܐ، ܐܡܢ ܐܡܢ ܐܡܢ. ܣܘܠܡܐ ܝܠܗ ܘܣܘܠܡܐ، ܐܡܢ ܐܡܢ ܐܡܢ. ܣܘܠܡܐ ܝܠܗ ܘܣܘܠܡܐ، ܐܢܐ ܒܫܡܟ ܙܡܪܢ. ܣܘܠܡܐ ܘܝ ܣܘܠܡܐ، ܐܢܐ ܒܫܡܟ ܙܡܪܢ. ܝܠܐ. ܘܒܣܡܐ ܓܢܟ ܣܪܓܘܒܢܝ. ܫܘܫ. ܣܝܪܢܘ ܣܝܪܢܓܝ، ܕܠܝܠ ܡܠܘܝ ܠܘܝ، ܕܠܝܠ ܡܠܘܝ. ܣܝܪܢܘ ܣܝܪܢܓܝ، ܥܡܪܝ ܡܢ ܓܢܘܝ ܓܝܢ. ܣܝܪܢܘ ܣܝܪܢܓܝ، ܕܠܝܠ ܡܠܘܝ ܠܘܝ، ܕܠܝܠ ܡܠܘܝ. ܣܝܪܢܘ ܣܝܪܢܓܝ، ܥܡܪܝ ܡܢ ܓܢܘܝ ܓܝܢ. ܘܙܢܓܝܪܐ ܘܣܪܣܬ، ܕܠܝܠ ܡܠܘܝ ܠܘܝ، ܕܠܝܠ ܡܠܘܝ، ܙܢܓܝܪܐ ܘܣܪܣܬ، ܥܡܪܝ ܡܢ ܓܢܘܝ ܓܝܐ، ܥܡܪܝ ܕܘܠܬ، ܕܠܝܠ ܡܠܘܝ ܠܘܝ، ܕܠܝܠ ܡܠܘܝ، ܥܡܪܝ ܚܠܝܬܐ ܦܠ ܛܘܪ̈ܢܐ، ܠܐ ܡܡܪܐ ܠܝ ܒܣܡ ܒܝܢ ܫܛܪ̈ܢܐ، ܕܪܕ ܕܘܢܝܐ ܚܠܝܬܐ ܦܠ ܛܘܪ̈ܢܐ، ܠܐ ܡܡܪܐ ܠܝ ܒܣܡ ܒܝܢ ܚܛܪ̈ܢܐ، ܐܠܐ ܫܘܩܢ ܠܒܝ ܘܙܪ، ܠܒܝ ܡܠܝܐ ܒܓܘܢܓܪ̈ܐ، ܫܘܩܬ ܠܐ ܓܢ ܚܠܝܬܝ ܕܪܝܐ ܬܘܪ̈ܐ، ܐܠܐ ܫܘܩܬ ܠܒܝ ܘܙܪ، ܠܒܝ ܡܠܝܐ ܒܓܘܢܓܪ̈ܐ، ܫܘܩܬ ܠܐ ܓܢ ܚܠܝܬܝ ܕܪܝܐ ܬܘܪ̈ܐ. ܪܒܝ ܬܘܢܝ، ܒܪܝܟܐ ܐܘܐ ܝܘܡܐ ܠܟܠܗ ܒܟܬܬ̈ܐ، ܘܐܠܗܐ ܢܛܪ ܠܘܟܘܢ ܛܠܢ ܘܬܐ ܟܠܗ ܓܡܥܬܐ. ܒܣܝܡܐ ܪܒܐ. ܕܪܕ ܕܘܢܝܐ ܚܠܝܬܐ ܒܠܐ ܛܘܪ̈ܢܐ، ܠܐ ܡܡܪܐ ܠܝ ܒܣܡ ܒܝܢ ܫܛܪ̈ܢܐ، ܕܪܕ ܕܘܢܝܐ ܚܠܝܬܐ ܒܠܐ ܛܘܪ̈ܢܐ، ܠܐ ܡܡܪܐ ܠܝ ܒܣܡ ܒܝܢ ܫܛܪ̈ܢܐ، ܐܠܐ ܫܘܩܬ ܠܒܝ ܘܙܪ، ܠܒܝ ܡܠܝܐ ܒܓܘܢܓܪ̈ܐ، ܫܘܩܬ ܠܐ ܓܢ ܚܠܝܬܝ ܕܪܝܐ ܬܘܪ̈ܐ، ܐܠܐ ܫܘܩܬ ܠܒܝ ܘܙܪ، ܠܒܝ ܡܠܝܐ ܒܓܘܢܓܪ̈ܐ، ܫܘܩܬ ܠܐ ܓܢ ܚܠܝܬܝ ܕܪܝܐ ܬܘܪ̈ܐ. ܟܦ̈ܐ ܩܐ ܐܕܡ، ܟܦ̈ܐ ܬܐ ܓܢܘܟܘܢ. ܝܠܐ. ܚܫܝܬܐ ܐܚܪܬܐ ܟܒܥܐ ܥܒܕܚ ܨܠܘܢܐ ܒܘܫ ܪܒܐ. Yes. ܒܣܝܡܐ ܪܒܐ. ܐܝܐ ܒܣ ܡܫܚܘܢܐ ܒܠܘܬܐ ܝܗܘܐ. ܗܝ ܒܥܬܐ. ܫܠܡܐ ܠܘܟܘܢ ܟܠܢܘܟܘܢ، ܒܫܢܬܐ ܠܘܟܘܢ. ܥܐܕܐ ܡܨܠܘܟ ܕܐܘܢ ܕܫܡܝܐ ܘܕܫܠܡ ܠܟܝ ܡܪܝܡ. ܐܕܝ ܥܐܕܐ ܒܪܝܟܐ ܕܒܟܬܬܐ، ܘܐܢ ܫܐ ܐܠܗ ܒܩܘܬܐ ܓܘܪܐ ܐܚܢܢ ܒܟܬܬܐ ܦܠܚܘܚ ܠܐ ܒܠܚܘܕܐ. ܡܚܫܘܚ ܠܒܟܬܬ̈ܐ، ܟܒܥܐ ܩܘܬ ܓܘܪܐ ܟܕ ܗܘܝܐ، ܗܘܝ ܓܘܪܐ ܠܩܡܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܘܚܝܠܐ ܠܥܠܡܝܢ، ܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐ ܡܠܟܘܬܟ، ܢܗܘܐ ܨܒܝܢܐ ܗܝܟܢܐ ܕܒܫܡܝܐ ܘܒܐܪܥܐ. ܗܒ ܠܢ ܠܚܡܐ ܣܡܩܢܐ ܠܝܘܡܢܐ، ܘܫܒܘܩ ܠܢ ܚܘܒܝܢ ܘܚܛܝ̈ܐ ܕܟܢܐ ܕܒܚܢܢܐ، ܫܒܘܩ ܠܢ ܚܝܒ̈ܐ. ܠܐ ܬܥܠ ܢܣܝܘܢܐ ܐܠܐ ܚܦܨܠܢ ܡܢ ܒܝܫܐ ܡܛܠ ܕܝܠܟܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡ ܠܟܝ ܡܪܝܡ ܡܠܝܬ ܛܝܒܘܬܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܡܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܒܕܐܗܐ ܘܒܓܘ ܣܥܬ ܕܡܘܬܢ، ܐܡܝܢ. ܟܠܘܟܘܢ ܒܣܡܐ ܓܢܘܟܘܢ، ܘܝܐ ܕܪܢ ܟܡܬܠܐ ܠܒܟܬܬ̈ܐ، ܐܛܢܘܚ ܠܗ ܡܢܬܗܢ ܘܗܪ ܟܠ ܕܢ ܗܘܝ ܨܝܐ ܚܠܠܐ. ܕܦܫܢ. Non, mais sinon, ça va. À Montmorency. À l'époque, le mari, il y a mis 4 ans, il est à Montmorency. La même heure. Toujours à 14 heures, il est passé entre 14 heures et 17 heures. Je sais pas. Je sais pas. أنا, chez moi, ils étaient passés. Chez moi, ils étaient passés à 14 heures. Comme par hasard, حاطين شولا، il y a comité vers la porte, c'était la cata. Mais ça va, grâce à Dieu. Non, non, c'était mardi. Ça va mieux, t'inquiète. Non, c'est bon. Filme pas debout. ܠܝܬ ܗܘܐ ܠܢ ܐܢ ܡܢܕܝ ܟܢ ܕܚܝܘܬ ܗܘܐ ܠܢ. ܠܝܬ ܗܘܐ ܠܢ ܕܐ ܗܕܟܐ ܒܟܬܬ̈ܐ ܦܨܚܘܬܐ ܪܒܬܐ ܕܐ ܒܚܕ. ܡܢܕܝ ܩܕܡܝܐ ܫܟܪܢ ܬܘܢܝ ܘܒܬܪ ܕܐܡ ܫܟܪܢ ܟܡܐ ܕܝܠܗ conseiller ܐܣܦ. ܐܘܠ ܬܘܢܝ ܚܕ ܛܠܒܢ ܡܢܘܟܘܢ ܕܐܟܫܝ ܥܒܕܘܬܘܢ ܠܬܘܢܝ. ܐܕܝܐ ܒܫܩܠ ܚܬܐ ܘܘܠܝܬ ܡܝܬܝܐ ܒܪܝܫܘ. ܒܕ ܠܒܘܟܬ ܐܢܐ ܒܕ ܟܫܦ ܟܫܦ. ܗܝ ܒܕ ܟܫܦ ܟܫܦ. ܗܝ. ܘܛܠܒܘܚ ܡܢܗ ܫܝ ܛܠܒ ܠܗ ܡܢܢ، ܝܥܢܝ ܒܩܪ ܡܢ ܒܟܬܬ̈ܐ ܡܢܕܝ ܕܟܒܝ، ܘܠܢ ܩܡ ܚܙܡܬ ܕܝܗ، voyage ܕܟܒܝ، ܕܘܟܐ ܕܟܒܝ، ܠܝܟܐ ܕܟܒܝ ܙܠܐ، ܡܝܠܢܐ ܠܐ ܟܒܢ ܕܟܒܝ ܘܬܢܚܢܘܬ ܐܢܐ ܕܟܢܐ ܟܒܢ. ܩܡ ܕܝܠܢܐ. ܚܘܙܘܢ ܫܟܪܚ ܠܗ ܚܙܘ، ܐܝܐ ܦܨܚܘܬܐ ܡܢ ܐܝܡܢ ܠܐ ܝܘܚ ܚܙܝܐ، ܡܢ ܠܙܡܐ ܠܐ ܠܢ ܒܟܬܬ̈ܐ ܕܐ ܦܨܚܘܬܐ ܕܚܘܚ ܡܚܕܕܐ. ܚܙܘܚ ܚܕܕܐ ܙܒܪܘܚ. ܬܪܘܨܝܐ ܡܢܘܟܘܢ ܓܗܝܠܐ ܝܢܐ، متفق ܘܡܣܝܐ ܓܘܠܘ ܘܬܒܝܕܐ ܘمسيو ܒܐܬܝ ܘܠܝܕܢ ܐܘܐ ܒܐܬܝ ܬܪܘ ܡܢܝ. ܐܘܦ. ܟܠܗ ܝܘܚ ܪܚܬܐ. ܫܟܪܢ ܡܓܠܐ ܕܢܝܐ ܡܪܚܐ، ܐܕܟܝ ܗܘܠܢ ܓܒܐ، ܐܕܓܢܘ ܩܒܠ ܠܗ، ܝܥܢܝ ܕܐ ܦܨܚܘܬܐ ܪܒܬܐ ܝܠܗ ܠܐܠܝ، ܐܕܝܬܢ ܡܢܘܟܘܢ ܙܡܪܢ ܠܐܠܘܟܘܢ. ܐܠܦܐ ܒܝܢ ܫܟܪܘܚ ܠܗ، ܐܘܐ ܫܝ ܕܘܝܕ ܫܝ، merci ܠܐܠܘ. ܘܠܐ ܢܫܘܬܢ ܫܝ ܕܘܝܕ، ܕܢܝܐܠܐ. ܐܡܐ ܠܐ ܚܡܪܘ ܟܦ ܟܦ ܙܠܐ ܒܘ ܩܢܛܪܐ، ܗܝ ܝܠܐ ܐܘܒܐ. ܝܐ ܦܐ ܐܘܒܐ، ܕܚܝ ܒܦܪܣܐ، ܦܐ ܐܘܒܐ، ܦܐ ܐܘܒܐ. Bonjour, bonjour. ܗܝ ܕܐ ܒܐܡܪܢ ܠܘܟܘܢ، ܙܡܪܢ ܕܢܝܐܠ ܕܐ ܙܡܪܬܐ ܐܝܬܠܢ ܛܘܡܒܠܐ، ܛܘܡܒܠܬܢ ܓܠܐ ܣܩܝܠܐ ܝܠܗ. Gerçekten ܟܪܬܢ ܣܩܝܠܐ ܝܠܗ ܫܢܬܐ. إن شاء الله ܦܠܛܝ ܥܕܢܐ ܕܠܝܬ ܠܗ ܡܢܕܝ، ܐܕܝܐ ܝܠܗ زنقين ܠܐ ܦܠܛܝ ܠܐܠܗ. ܗܪ ܘܪܝܐ ܡܢܗ ܡܢܕܝ. ܘܝ. ܗܪ ܘܪܝܐ ܡܢܗ ܡܢܕܝ. ܦܠܛܐ ܠܕܝ ܦܩܪܬܐ، ܠܐ ܠܕܝ زنقين. ܐܗܘ ܠܐ ܕܬܝܠܐ. ܗܕܐ ܕܪܘ ܚܕܐ ܬܝܟܬܐ ܛܘܡܒܠܐ ܕܝܢ ܙܒܘܢܐ، ܬܝܟܬܐ ܛܘܡܒܠܐ ܕܝܢ ܬܠܬܐ ܘܓܘܠܐ ܙܘܙܘܟܘܢ ܘܕܝ ܠܗ ܗܕܪ، parce que ܠܝܬ ܠܝ ܡܘܢܐ. ܡܘܢܐ ܠܐ ܒܡܕܪܢ. ܐܫܬܐ ܓܘ 50 ܝܗܒܬܘܢ 50 ܡܫܩܠܢ ܠܗ. ܐܘ ܕܟܝ ܟܒܘܬܘܢ. ܠܐ، ܗܕܐ ܕܪܘ ܚܕܐ ܬܝܟܬܐ ܛܘܡܒܠܐ ܘܙܡܪܢ ܡܙܡܪܢ ܕܐ ܙܡܪܬܐ. ܟܠ ܡܢܘܟܘܢ ܐܝܬ ܠܗ ܕܐ ܡܚܟܝܬܐ ܒܐܡܪܐ avec plaisir، ܐܒܝ ܐܬܝܐ ܡܪܘܬܘܟܘܢ. ܒܟܬ président ܐܘ ܩܕܡܝܐ ܝܗܘܕܐ ܥܝܢܐ. Viens, viens là, viens. ܐܬܝ ܩܪܝܐ ܒܝܕ ܥܝܢܟ. ܥܝܢܟ ܡܘܪܝ ܕܐ ܡܚܟܝܬܐ. ܝܠܐ. ܐܬܝ ܫܩܠ ܠܟ ܠܚܝܦܐ ܘܙܠ ܠܟ، مسيو ܫܝ ܙܠ ܠܗ. ܒܪܝܫܝ ܒܬܝܬ ܠܐܟܐ. ܐܝ ܠܐܟܐ ܡܚܟܝ ܠܝ. ܐܝ ܠܐܟܐ ܡܚܟܝ ܠܝ. ܐܝ. ܒܪܫܬܐ ܚܠܡܐ ܝܠܗ، مسيو ܠܝܠ ܟܝ ܒܝܬܐ ܝܘܢ ܒܪܫܬܐ. ܒܒܐ. ܐܝܢܐ ܩܒܠܐ ܚܪܘ ܒܘܬܐ ܕܝ ܚܠܐ. ܗܝ ܕܓܠܩܐ. ܗܝ ܒܫܝܢܐ ܐܬܐ ܠܟܝ. ܐܝܐ ܒܟܬܐ présidente ܕܝܢ ܘܩܕܡܝܐ ܝܠܗ. ܒܫܝܢܐ ܐܬܐ ܠܟܝ. ܐܢܐ ܒܕܠ ܒܡܢܟܝܢ ܓܒܝܬܘܢ، ܠܐ ܕܝܬ ܚܙܪܬܐ ܒܕܝ. ܟܠܘܟܘܢ ܚܬܘ̈ܬܐ ܒܫܝܢܐ ܐܬܐ ܠܘܟܘܢ، ܘܗܘܐ ܥܐܕܘܟܘܢ ܒܪܝܟܐ. ܕܦܪܫܬܐ ܟܒܢ ܡܝܐ ܓܘܡܪ. ܢܦܠܬܐ ܠܗܪܒܘܠܐ. ܕܟܘܪ ܪܫܐ. ܒܣ ܣܘܙܐ ܝܗܘܐ ܠܐ ܠܟ. ܐܝܬ ܕܗܪܒܘܠܐ ܡܡܪܬܐ ܡܬܝܢܚ ܕܦܪܫܬܐ ܗܠ ܗܪܒܘܠܐ. ܐܝ ܒܪܝ. ܒܣ ܕܚܕ ܐܢܫܐ، ܬܪܝ ܐܢܫ̈ܐ ܠܐ ܡܬܝܢܚ. ܡܫܪܝܫܝ. ܡܫܪܝܫܝ ܫܒܫܝ. ܐܝܬܠܘܟܘܢ ܟܡ ܢܘܟܘܢ ܕܐ ܡܚܟܝܬܐ ܛܠܒܢ ܡܢܗ. ܝܐ ܠܐ ܕܚܦܘܬܘܢ ܒܟܬܬܐ ܝܐ ܟܠܢ ܕܚܕܕܐ ܝܘܚ ܝܐ. ܟܘܢ ܐܢܝ ܦܪܫܬ ܠܢ، ܟܘܢ ܐܢܝ ܟܡܬ ܠܢ، ܐܢܝ ܠܝܚ. ܢܘܟܘܢ ܕܐ ܡܚܟܝܬܐ ܡܬܝܐ ܡܚܟܐ. ܕܚܕܕܐ ܝܘܚ، ܟܠܢ ܚܬܘ̈ܬܐ ܘܝܡܬ̈ܐ ܝܘܚ. ܓܘܢܝ؟ ܩܘܡ ܒܫܟܪܢܘܟܘܢ ܟܠܢܘܟܘܢ. ܗܕܐ ܕܢܝܐܠ ܡܪܚ ܕܪܝ ܕܐ ܙܡܪܐ. ܕܐܡܪܢ ܕܐ ܙܡܪܬܐ ܒܣܡܬܐ. ܕܢܝܐܠ. Merci ܠܐܠܘܟ. ܣܢܝ ܠܗ ܪܩܕܝ. ܩܘܡܘ ܒܫܪܟܘ ܟܠܘܟܘܢ، ܩܘܡܘ. ܟܡܠܝ ܚܕܐ. ܡܝܩܪܐ ܬܘܢܝ ܚܠܝܬܐ، ܪܫ ܚܢܓܐ ܐܢܬ ܟܠܗ ܒܟܬܬܐ ܐܕܝܠܗ ܒܝܗ ܣܪܬܐ، ܚܬܘ ܒܫܝܢܐ ܕܝܘܟܘܢ، ܡܝܩܪܐ ܒܟܬܐ، ܒܣܝܡܐ ܪܒܐ. ܚܠܝܬܐ ܕܚܬܝ ܓܘ ܚܢܓܐ، ܪܫ ܟܠܗ ܙܘܢܩܝܬ̈ܐ ܘܚܡܬ̈ܐ ܘܒܟܬܬ̈ܐ، ܟܠܗ ܕܝܢܐ ܐܟܐ، ܒܣܝܡܐ ܪܒܐ. ܣܠܡܐ ܕܢܝܐ. ܒܣܝܡܐ ܪܒܐ. ܒܫܡܐ ܕܒܒܐ، ܐܠܗܐ ܢܛܝܪܐ. ܒܐܟܠܚ ܚܕܟܡܐ ܥܕܢܐ ܘܙܒܢܝ ܠܗ ܡܢ ܟܕ ܒܥܒܕܝ ܛܘܡܒܠܐ ܘܚܪܬܐ ܕܪܚ ܚܕ ܙܡܪܐ. ܒܣܝܡܐ. Beautiful, my brother. ܒܣܝܡܐ. ܝܡܬܐ، ܒܫܝܢܐ ܐܬܐ ܠܘܟܘܢ. ܐܬܢ ܟܠܗ ܠܘܟܘܢ ܝܕܥܬܘܢ ܒܝܬ ܩܠ ܝܘܣܦ. ܘܫܟܪܢ ܛܒܬܐ ܕܡܪܝܐ، ܐܕܝܐ ܥܒܕ ܠܢ ܕܐ ܬܦܩܬܐ ܒܚܕܕܐ. ܗܘܝܐ ܡܢ قبل 50 ܫܢ̈ܐ، ܐܘ ܡܢܕܝ ܠܐ ܝܕܥܢ ܕܟܘܐ ܠܗ، ܫܟܪܘܟ ܠܗ ܓܘܪ̈ܢܢ ܕܥܒܕ ܠܗ ܕܐ ܣܪܛܠܝܢܝ. ܐܢܐ قبل ܝܗܘܐ ܠܐ ܝܗܘܐ ܒܢܬ ܕܟܘܐ. ܦܝܫܠܗ ܕܝܡܘܩܪܣܝ، ܐܝ ܗܢܐ ܕܝܟܬܬܘܪܘܬܐ ܩܡܠܗ. ܝܥܢܝ ܫܟܪܘܟ ܠܗ ܗܡܫܐ. ܝܡܬܐ ܡܝܩܪܐ، ܡܕܡ ܣܦܝܐ ܚܢܝܟܐ، ܥܒܕ ܗܘܐ ܠܝ ܕܐ ܡܬܚܡܢܬܐ ܠسيدنا صبري. ܐܘܐ ܫܡܝܥܐ ܗܘܐ ܠܝ قبل ܕܐܢܐ. ܕܐܢ ܒܬܪ سيدنا، ܥܒܕ ܗܘܐ ܠܝ ܕܐ ܡܬܚܡܢܬܐ ܠܐܠܗ ܡܢ ܗܘ ܕܠܒܝ، ܬܢܝܬܐ ܦܪܝܫܐ، ܒܐܡܪܢ ܠܗ ܠܘܟܘܢ، ܬܐ ܚܘܒܐ ܕܝܘܟܘܢ، ܕܝܘܟ جميع ܕܝܘ ܠܚܢܝܟܐ. ܦܘܫܩܐ ܒܐܡܪܢ ܠܗ، ܕܟܘܬܐ ܩܛܢ ܠܗ. ܟܐ ܝܠܗ ܗܘ ܨܒܪܝ ܟܗܢܐ، ܡܙܘܪܘܬܐ ܦܝܫܠܗ ܩܪܝܐ، ܦܪܝܫܐ ܠܬܫܡܫܬܐ ܕܡܪܝܐ، ܟܗܢܘܬܐ ܕܐܟܐ ܥܠܘܝܐ. ܒܠܝܠܐ ܘܝܘܡܐ ܦܠܚܐ، ܕܐܟܝ ܕܚܘܢ ܕܡܠܐܟܐ، ܡܓܡܥܘܝܐ ܟܢܫܦܝܬܐ، ܡܘܕܪܝ ܠܗ ܠܬܝܒܘܬܐ. ܕܡܫܘܪܐ ܠܗ ܠܒܢܝܢܐ، ܠܥܕܬܐ ܕܡܪܝ ܬܐܘܡܐ ܚܝܠܢܐ، ܡܘܩܝܡܐ ܠܡܚܩܠܬܐ، ܡܠܝܐ ܠܗ ܡܟܢܫܐ ܚܕܬܐ. ܟܐ ܝܠܗ ܗܘ ܨܒܪܝ ܟܗܢܐ، ܟܠܕܝܐ ܡܟܪܙܢܐ، ܩܕ ܬܝܒܫܬܐ ܡܢ ܙܒܢܐ، ܐܕܝܘܡ ܒܪܛܡ ܠܗ ܡܐܟ ܐܝܠܢܐ. ܕܡܫܘܪܐ ܠܗ ܠܒܢܝܢܐ، ܠܥܕܬܐ ܕܡܪܝ ܝܘܚܢܢ ܚܒܝܢܐ، ܡܠܝܐ ܠܗ ܡܟܢܫܐ ܚܒܝܢܐ، ܐܕܝܘܡ ܝܠܗ ܥܡܗ ܒܥܙܘܬܐ. ܟܐ ܝܠܗ ܗܘ ܨܒܪܝ ܟܗܢܐ، ܠܝܠܐ ܙܥܘܪ̈ܐ ܡܥܡܕܢܐ، ܛܠܐ ܦܝܫܠܗ ܡܦܨܚܢܐ، ܕܐܟܝ ܕܐܒܪܗܡ ܟܐܢܐ. 33 ܫܢ̈ܐ ܠܐ ܡܢܝܢܐ، ܗܘ ܥܒܕ ܠܗ ܦܘܠܚܢܐ، ܡܓܡܥܘܝܐ ܟܢܫܐ ܚܕܬܐ، ܡܘܕܪܝ ܠܗ ܠܥܕܬܬܐ. ܒܪܫܗ ܕܪܐ ܠܗ ܦܘܩܕܢܐ، ܕܦܦܐ ܦܩܕ ܠܗ ܡܪܘܡܐ، ܕܒܕܪ ܠܐܬܪܐ ܕܗܘܐ ܠܗ، ܬܡܐ ܥܡܐ ܡܓܡܥܐ ܠܗ. ܠܐ ܟܠܐ ܠܗ ܒܝܬ ܟܗܢܘܬܐ، ܣܩܠܗ ܠܕܪܓܐ ܕܥܠܝܘܬܐ، ܬܘܠܫ ܟܘܪܣܝ ܕܡܛܪܢܘܬܐ، ܡܫܘܪܐ ܠܗ ܟܪܘܙܘܬܐ. ܟܪܘܙܘܬܐ ܡܫܘܪܐ ܠܗ، ܬܐ ܥܡܐ ܐܠܗ ܓܡܥ ܠܗ، ܟܠ ܟܢܫܐ ܪܒܐ ܚܙܐ ܠܗ، ܠܒܗ ܓܘ ܒܟܝܐ ܠܗܐ ܠܗ. ܐܗܘ ܓܘ ܕܐ ܡܬܚܡܢܬܐ، ܕܐܟܝ ܡܪܚܝܫܢ ܡܪܥܝܬܐ، ܝܐ ܡܪܝ ܗܒܠܝ ܚܝܠܐ ܘܩܘܬܐ. ܗܒܠܝ ܚܝܠܐ ܘܩܘܬܐ، ܦܝܫܢ ܫܒܢܐ ܛܒܐ ܠܒܪܟܝ، ܐܕܡܪܘܚܬܘܟ ܠܐ ܚܠܦܝ، ܠܐ ܚܟܡ ܐܠܝ ܕܫܡܢ ܕܝܝ. ܘܐܘܢܓܠܝܘܢ ܚܨܝܬܢܝ، ܛܥܢܐ ܝܩܘܪܐ ܫܩܠ ܠܝ، ܝܐ ܡܪܝ ܗܘܝܬ ܥܡܝ، ܕܐܝܡܐ ܐܝܬ ܥܘܢܝ. ܫܟܘܪܣܝ ܕܡܛܪܢܘܬܐ ܡܬܘܢܝ، ܬܓܐ ܒܪܫܝ ܕܪܝܢܝ، ܐܝܕܝ ܘܟܙܐ ܗܘܝܠܢܝ، ܛܠܐ ܡܐܟ ܡܠܟܐ ܕܐܟܝ ܡܝܩܪܢܝ. ܕܥܪܝ ܠܐܬܪܐ ܕܬܘܪܟܝܐ، ܐܡܐ ܚܕ ܥܕܬܐ ܡܫܝܚܝܐ، ܡܐ ܒܥܒܕܢ ܠܐ ܕܟܠܕܝܐ، ܕܐܟܝ ܒܥܒܪܝ ܐܢܝ ܚܝ̈ܐ، ܡܘܪܢܝ ܝܐ ܒܒܘ ܕܐܝ. ܟܠ ܫܡܝܥܐ ܠܗ. ܢܝܚܝ ܡܘ ܒܒܘ ܢܝܚܝ. ܐܝܐ ܕܝܟܐ ܐܡܝܪܐ ܗܘܐ ܠܝ ܓܘ مركز، ܬܠܬܐ ܐܪܒܥܐ ܡܛܪ̈ܢܐ ܝܗܘܐ، سيدنا صبري ܝܗܘܐ، ܐܝܫ ܠܗ ܗܘܐ ܥܕܢܐ ܐܬܝܬܐ ܣܝܡܝ ܗܘܐ ܠܝ، ܫܡܝܥܐ ܠܝ، ܒܓܝܡܐ ܡܠܝ ܠܒܗ ܒܟܝܐ، ܝܐ ܡܪ ܐܢܐ ܬܢܝܬܐ، ܕܐܟܝ ܠܒܚ ܡܠܚܝ ܡܝܠܚ ܠܚܕܕܐ. ܝܡܐ ܫܩܠܝ ܚܝܠܐ ܡܐܠܗܐ، ܕܪܝ ܠܝ ܕܡ ܡܚܟܝ. ܫܟܪܢ ܠܘܟܘܢ ܟܠܘܟܘܢ. ܟܠܘܟܘܢ ܒܘܫ ܛܒܝܬܘܢ ܡܢܝ، ܒܘܫ ܒܩܠܝܬܘܢ ܡܢܝ. ܛܠܒܢ ܡܢ ܐܠܗܐ ܐܢܐ ܡܢܕܝܢ̈ܐ ܕܝܕܥܢ ܡܢ ܗܘ ܕܠܒܝ، ܟܠܘܟܘܢ ܝܕܥܝܬܘܢ ܠܗܢ. ܐܢܐ ܠܐ ܝܘܢ ܫܘ ܡܢܕܝ. Merci ܠܘܟܘܢ. ܫܟܪܢ ܠܘܟܘܢ. ܝܡܟܢ ܒܬ ܙܕܐ ܙܡܪܬܐ ܒܐܡܪܢ ܠܘܟܘܢ. معلوم ܩܐܠܝ ܕܝ ܙܠܗ زمان ܕܝܗܘܐ ܚܢ ܟܢܓ ܕܥܕܬܐ. ܗܕܐ ܒܫ ܚܢ ܕܗܘܠ ܕܡܡܘܓܢ. ܬܪܘܨ ܝܡܪܢ ܒܠܐ ܒܪܝܟܐ. ܒܘܚܬ ܡܣ. ܗܕܝ ܡܫ ܠܐ ܡܝܡܪܢ ܠܘܟܘܢ. ܟܒܘܟܡ ܠܐ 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 ܠܐ. ܘܝ ܘܝ، ܘܪܕܐ ܠܠܡ ܘܝ ܘܝ، ܝܐ ܫܪܝܢ ܘܝ ܘܝ، ܐܙ ܥܫܩܝ ܬܡܪܝܢ ܘܝ ܘܝ، ܐܙ ܡܚܠܘܩܝ ܬܡܪܝܢ ܘܝ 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 ܘܝ. ܠܐ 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 ܠܐ، ܠܝܠ ܡܠܝܐ، ܠܝܠ ܡܠܝܐ، ܠܝܠ ܡܠܝܐ، ܝܐ ܪܟܒܟܡ ܘܝ ܘܝ، ܝܐ ܫܪܝܢ ܘܝ ܘܝ، ܝܐ ܕܠܠܡ ܘܝ ܘܝ، ܐܙ ܥܫܩܝ ܬܒܠܫܝܢ ܘܝ ܘܝ، ܐܙ ܡܚܠܘܩܝ ܬܒܠܫܝܢ ܘܝ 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 ܘܝ. ܚܙܝܐ ܠܝ ܡܬܐ ܠܒܝܫܬܐ ܫܦܪܢܐ ܚܕܬܐ، ܠܒܝ ܢܦܠܗ ܠܒܪܬܐ، ܡܢܝ ܠܚܬܢܐ ܚܕܬܐ، ܝܐ ܥܫܩܝ ܠܝ ܠܝ، ܡܢܝ ܠܚܬܢܐ ܚܕܬܐ، ܝܐ ܥܫܩܝ ܠܝ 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 ܠܝ. ܚܙܝܐ ܠܝ ܫܚܘܩܐ ܠܒܝܫܬܐ ܫܦܪܢܐ ܣܡܘܩܐ، ܐܝܕܝ ܦܫܝܛܐ ܠܝ ܠܕܒܩܐ، ܐܝܕܝ ܡܢܝ ܡܢ ܕܒܩܐ، ܝܐ ܥܫܩܝ ܠܝ ܠܝ، ܐܝܕܝ ܡܢܝ ܡܢ ܕܒܩܐ، ܝܐ ܥܫܩܝ ܘܝ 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 ܘܝ. ܠܐ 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 ܠܐ، ܠܝܠ ܡܠܝܐ، ܠܝܠ ܡܠܝܐ، ܠܝܠ ܡܠܝܐ، ܝܐ ܪܟܒܟܡ ܘܝ ܘܝ، ܝܐ ܕܠܠܡ ܘܝ ܘܝ، ܝܐ ܫܪܝܢ ܘܝ ܘܝ، ܐܙ ܥܫܩܝ ܬܡܪܝܢ ܘܝ ܘܝ، ܐܙ ܡܚܠܘܩܝ ܬܡܪܝܢ ܘܝ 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 ܘܝ. ܐܢܐ ܩܘܪܕܐ ܕܫܝܢܐ ܕܐܢܐ، ܒܠܟܐ ܒܠ ܡܪܐ ܚܙܡܘܣ ܡܪܝܬܐ ܗܘܝܐ ܕܢܐ، ܒܠ ܡܚܟܝܬܐ ܠܝ ܕܢܐ. ܝܡܬܐ، ܙܡܢ ܚܕܬܐ ܠܗ ܬܚܝܬܐ. ܚܕ ܝܘܡܐ ܓܘ ܚܕ ܕܘܐ ܝܘܚ ܗܘܐ، ܡܘܩܡܪܢ ܕܐܟܝ ܕܐܙܠܝ ܒܬܠܗܝ. ܐܢܐ ܪܟܘܕ ܝܡܬܐ ܝܘܚ، ܥܝܒܘ ܥܪܢ ܟܠ ܥܝܢܝ ܝܠܗ. ܒܓܒܢ ܡܝܟܪܘܦܘܢ ܕܢܝܐܝܠ ܐܚܘܢܐ. ܕܐ ܒܟܬܐ ܐܝܬ ܗܘܐ ܠܗ ܒܝܬ ܚܡܝ، ܕܐ ܒܟܬܐ ܓܝܪܢܬܐ ܫܡܗ ܥܝܫܐ ܝܗܘܐ، ܟܘܪܕܝܐ ܝܗܘܐ. ܡܥܠܡܐ ܚܙܐ ܡܘܩܡ ܚܬܢܐ ܘܬܝܢ ܡܘܩܝܡ ܠܢ ܟܠܘ. ܙܡܝܪܢ ܒܩܘܪܕ ܘܬܝܪܘܬܝ ܒܣܝܡܝ. ܡܬܘܢܬܐ، ܡܬܘܠܗ ܗܐ ܙܠܢ ܓܘ ܨܠܘܢܐ. ܙܠܢ ܓܘ ܨܠܘܢܐ، ܒܬܪ ܟܠ ܕܐܘܐ، ܗܡ ܨܝܕܠܝ. ܗܡ ܝܡܪ ܠܐܠܝ ܕܢܓܝ ܬܓܠ ܚܫܐ، ܘܝܡܪ ܡܢܕܝܢ̈ܐ ܐܚܪ̈ܢܐ ܚܝܪܢ ܘܡܝܬܢ ܠܐ ܦܗܡܢ ܡܝܢ. ܝܐ ܘܒܒܘ، ܐܝܐ ܒܟܬܐ ܒܚܣ ܚܕ ܕܢܓܐ ܝܥܒܕܐ. ܐܢܐ ܒܪܝܟܐ ܠܢ ܕܓܠܢܐ. ܝܐ ܘܒܕܘ ܕܐܘܐ ܕܢܓܐ ܡܐ ܒܥܒܕܐ ܗܕܝ. ܡܫܝܚܐ ܩܕܝܫܐ ܠܢ ܕܓܠܢܐ. ܢܫܬܘܝܐ ܠܚܠܐ ܚܠܐ ܒܟܬܐ ܠܐ ܟܡܠܢ ܦܠܛܢ. ܐܬܐ ܠܗ ܡܢܗ ܚܬܝ، ܡܐ ܚܬܝ ܡܐܝܟܐ ܝܠܗ ܒܟܬܐ ܡܢܟ ܥܝܫܝ؟ ܝܡܪܢ ܚܬܝ ܚܕ ܕܢܓܐ ܝܡܪܢ، ܡܐܝܟܐ ܒܠܐ ܕܢܓܐ؟ ܐܡܝܢܐ ܫܝܠܐ ܟܐ ܙܡܪܢ ܚܬܝ ܚܕ ܓܘܪܫܝ. ܝܡܪܘ ܠܗ ܒܐܡܪܐ ܠܐ ܠܐ ܡܢܕܝ ܩܠܐ ܒܣܝܡܐ. ܡܕܝ ܕܠܐ ܩܘܪܕܝܐ فصيح، ܐܬ ܕܒܪܘܢ ܝܡܐ ܩܝܡܬ ܒܪܘܢ. ܝܡܬܐ ܡܝܩܪܐ ܟܫܝܐ ܠܚܝ ܡܘܕܒ. ܐܠܝ ܫܟܪܚ ܠܟ، merci ܓܠܟ ܠܐܠܗ ܚܬܝ، ܐܠܗܐ ܡܣܢܕ ܠܟ، merci ܓܠܟ. ܚܬܘܬܝ ܕܪܚ ܝܕܐ ܠܛܘܡܒܠܐ. ܐܠܟܐ ܚܡܟܡ ܠܘܟܘܢ ܓܠܐ ܥܪܓܠܐ ܝܠܗ. فريدة، إن شاء الله ܦܝܫܐ ܒܪܬܪܐ ܕܠܝܠܐ. ܝܐ ܘܐܢܐ ܠܝ ܦܗܡܢ، ܡܐ ܥܪܓܠܐ ܓܘܪܚ ܓܘ قهوة ܦܠܚܐ ܥܠ ܩܕܡܬܐ ܚܝܪܝ ܠܠܗ. ܡܐ ܕܪܬܝ ܠܗ ܠܝ ܦܝܫܐ ܒܪܐ. ܝܘܡܐ ܕܒܟܬܬܐ ܝܠܗ ܕܝܬܘܠܟ. Bon. ܫܩܠ ܕܟܐ ܟܡܬܐ ܙܥܘܪܬܐ. Allez, venez les filles. S'il te plaît, surtout pour les riches, vous mettez pas, hein. Mettez pour les gens pauvres, pas pour les riches. ܒܪܬ président ܫܝ ܛܠܒܚ ܠܗ ܠܐܟܐ. ܒܝܡܐ، ܒܪܬ président ܫܘܚܝܐ ܟܝܐ. ܒܝܡܐ ܒܪܬ ܬܘܣܝ، ܐܓܢ ܓܠܐ ܦܠܚ ܠܗ. ܚܬܘܬܐ ܐܝܬܠܢ، ܝܡܪܢ ܠܘܟܘܢ ܡܝܡܐ ܐܝܬܠܢ. ܚܬܐ. ܚܬܘܬܝ ܚܙܝܐ ܝܘܬ ܐܝܟ ܡܢܟܢ ܕܝܠܗ ܪܚܩܘܬܝ ܝܣܩܠ ܟܢܬܐ. ܐܝܟ ܕܝܠܗ ܐܫܬܐ ܫܘܠ ܕܝܝ ܕܝܢܝ ܥܒܕ ܠܗ ܠܐܠܐ. ܝܥܢܝ ܟܠܘܟܘܢ ܕܝܬܘܢ ܚܕ ܚܕܝ ܒܪܬܐ ܠܐ ܦܠܚ ܠܘܟܘܢ. ܟܝܡܢ ܚܕ ܐܩܫ ܨܝܠܐ ܝܕܘܟܘܢ ܠܐܠܐ ܒܪܬܐ ܓܢܝ ܝܠܗ. ܡܢ ܕܘܒܢ ܠܗ ܓܘ ܡܬܦܩ ܘܠܐ ܡܝܘܢ ܒܝܢ ܘܒܝܕ ܠܡܢܬܐ ܕܝܢ. ܫܟܪܘܟ ܪܒܐ. إن شاء الله ܟܕ ܨܘܬܐ ܠܐ ܠܚܒܠܬܐ. ܟܕܘܝܬܢ ܝܡܪܢܘܟܘܢ ܡܐ ܐܝܬܠܢ. ܐܝܬܠܢ ܬܪܝ ܩܪ̈ܬܐ ܕܟܕܘ، ܚܕ ܦܓܝܢܘܟ ܛܝܡܐ ܕܐܡܐ ܘܓܘܝܒܘܟܘܢ ܫܩܠܘܬܘܢ ܟܪܬܐ، ܚܕ ܛܝܡܐ ܕܐܡܐ ܘܓܘܝܒܘܟܘܢ ܦܝܠܒܐ ܫܩܠܘܬܘܢ ܡܢ ܟܘܙܐ. ܐܝܬܠܢ ܚܕ ܪܘܒܘܛܐ، ܐܢ ܒܟܬܬ̈ܐ ܠܐ ܝܕܥܝ ܚܕ ܠܐ ܗܕܪܝ ܓܢܘ ܓܢܘ ܒܫܠܗ. ܛܠܥ ܠܟ ܕܝܒܘܟܣ. ܐܝܬܠܢ ܡܢܩܠܐ ܝܠܗ، ܡܢܩܠܐ ܝܠܗ، ܡܐ ܝܡܪܘܬܘܢ ܝܠܗ ܦܘܬ ܡܩܠܐ، ܡܩܠܐ. ܐܝܬܠܢ ܬܠܬܐ ܡܩܠܐ، ܐܝܬܠܢ ܒܘܡܒܘܡ ܕܥܐܕܐ. ܐܝܬܠܢ ܕܐܗܐ ܣܦܝܓܬܘܟ ܠܐ ܟܝܣܐ ܝܠܗ، ܠܐ ܣܩ ܝܡܪܝ ܠܗ. ܘܐܝܬܠܢ ܕܐܗܐ ܡܟܝܢ ܩܗܘܐ، ܘܐܝܬܠܢ ܕܐܗܐ ܡܟܝܢ ܒܪܘܙܐ ܦܪܟܐ، ܚܕ ܡܪܩܐ ܝܠܗ ܪܒܐ ܝܠܗ، ܫܟܪܘܟ ܠܛܒܬܐ ܘܡܚܐ ܕܕܘܝܕ، ܡܐ ܫܡܐ ܕܒܪܒܪ، ܠܝܙܐ ܟܘܐܦܪ، ܫܟܪܘܟ ܠܗ، ܐܕܘܕ ܠܕܐܗܐ ܟܕܘܝܐ ܐܡܪܬܐ ܠܒܟܬܬ̈ܐ ܡܬܠܐ ܠܢ ܓܘܗ ܓܘ ܛܘܡܒܠܐ ܕܝܗ. Merci ܠܠܘ ܓܠܐ ܟܐ ܚܕ ܩܫ ܪܒܐ ܟܒܢ ܠܠܘܫܝ. ܒܣ ܡܐ ܐܚܪܢܐ ܟܒܘܬ ܚܢ ܟܫܝܬ ܠܢ ܕܐܗܐ ܟܬܒܐ ܕܝܠܗ ܩܪܘ، ܐܝܬܠܢ ܕܐܗܐ ܓܘܡܠܟܐ ܘܡܐ ܐܚܪܢܐ ܕܦܝܡܐ ܬܡܐ. ܒܣ ܝܠܗ. Bon، ܕܪܚ ܝܕܠܐ. ܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܢ ܙܢܓܝܢ̈ܐ ܠܐ ܦܠܛܐ ܠܢ ܦܩܝܪ̈ܐ ܦܠܛܐ. ܠܢ ܙܢܓܝܢ̈ܐ ܠܐ ܫܩܠ ܠܗ ܓܠܐ، ܕܐܗܐ ܬܪܣ ܦܩܝܪ̈ܐ ܒܘܫ ܫܩܠ ܠܗ. ܐܠܝ ܒܪܬܝ ܫܘܙܝܐ. ܗܝ ܐܙܝܬܝ ܠܐ ܠܐ. ܐܓܠ ܠܐ ܚܬܐ. ܦܝܡܐ ܠܐ ܠܐ ܠܝ. ܐܬܐ. ܪܢܓܐ ܫܗܘܬܐ 1331، 1331. 1331. 1331. 8، 3، 3، 1، 1، 3، 3، 1. ܒܣ ܩܢܕ ܒܪܝܫܬܝ ܗܕܐ. ܗܐ؟ ܕܚܙܝ ܚܬܝ. ܕܚܙܝ. ܗܕܐ ܦܝܡܐ ܫܕܘܟ ܟܝܣܐ ܚܬܝ. ܐܢܬ ܓܒܐ ܬܝܟܐ ܦܝܡܐ، ܓܒܐ ܬܝܟܐ. أول شي ܐܝܬ ܕܐܗܐ ܟܬܒܐ، ܐܝܬܢ ܚܕ ܫܘܫܐ، ܐܝܬܢ ܕܐܗܐ ܩܠܡܐ، ܐܝܬܢ ܕܐܗܐ ܢܘܬ، ܐܢܐ ܙܥܘܪ̈ܐ ܙܥܘܪ̈ܐ ܕܪܚ ܝܕܠܗ، ܗܝ ܦܬܝܢ ܪܒܐ. ܪܢܓܐ ܫܗܘܬܐ، ܙܪܐ ܫܗܘܬܐ، ܓܘܢ، 1، 1، 2، 3، 5. 1335. 1، 2، 3، 5. ܐܝܐ ܕܗܝ ܙܥܘܪܐ ܝܠܗ، ܢܘܟܪܚ ܝܠܗ ܙܢܓܝܢ ܠܐ ܝܠܗ ܡܢܕܝ ܚܬܝ، ܐܢܐ ܕܝܬܐ ܪܒܐ ܠܐ ܙܥܠܐ. ܐܠܢܘܓܚ ܕܝܠܗ ܒܐܬܝܐ ܒܕܘܪܚܐ ܐܘܪܚܐ. 1335، ܣܝ. ܗܝ ܡܓܢ ܚܕ ܡܪܢܓܝ ܚܬܝ. ܠܐ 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 ܕܐܝ ܡܠܝ ܦܠܛܐ ܝܐ ܗܕܝܐ ܕܚܨܠܬܐ ܓܪܝ ܘܠܐ. ܘܠܐ ܗܝܕܐ ܒܬܝ ܒܘܡܒܘܡ. ܪܢܓܐ ܝܪܘܩܐ 64. ܪܢܓܐ ܝܪܘܩܐ 64. ܡܪܚܡܘ ܟܪܡ ܕܐܠܗܐ ܬܡ ܓܘܪܬ ܒܘܡܒܘܡ ܝܬܐ ܬܠܐ. ܟܡܐ ܚܫܝ ܓܚܟܘܬܢ ܫܝ ܒܟܬܬܐ ܝܐ، ܠܐ ܫܩܠܬܢ ܠܗ ܝܐ ܩܘܪܛܢܐ ܬܡܙܝܕܢ. ܩܠ ܓܚܟܘܬܢ. ܒܒܪ ܟܝܦ ܝܘܚܢ، ܟܘܬܢ ܫܩܠܐ ܠܝ ܡܢ ܬܠܐ ܠܒܝܬܐ، ܗܐ؟ 64. ܚܕ ܒܘܓܝ ܓܘܗ، ܐܘ ܒܢ ܚܝܦܐ ܕܡܠܗܬܐ ܒܘܓܝ. ܠܐ ܡܩܠ ܗܕܐ ܦܝܡܐ. ܡܩܠ ܚܪܫܬܐ. ܐܢܐ ܡܩܠܝ ܣܦܝܣܝܠ. ܐܢܝ ܒܐܡܪܐ ܓܘܪܝ ܛܪܐ ܠܗ، ܟܠ ܓܘܪܐ ܛܪܐ ܠܗ، ܚܡܘܣܐ ܚܕ ܡܩܠܐ ܓܘܪܝ. ܪܢܓܐ ܫܒܬܐ، 1326، 1، 3، 1، 3، 2، 6. ܕܐܕܝ ܟܒܐ ܛܪܣܐ ܕܚܝ ܚܠܐ ܘܩܪܝܬܐ. ܐܠܗܐ ܒܣܡ ܠܟܝ. ܝܐ ܚܠܐ ܣܩܝܠܐ ܣܦܝܪܐ ܓܘܗ. ܠܡܢܝ ܦܠܛ ܠܗ؟ ܒܟܬܐ ܕܕܢܝܐܝܠ؟ ܠܐ، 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 ܒܟܬܐ ܕܕܢܝܐܝܠ. ܒܟܬܐ ܕܕܢܝܐܝܠ، ܕܢܝܐܝܠ ܗܘ ܦܠܝܛܐ ܠܗ ܘܒܣ. ܡܟܝܢܐ ܕܩܗܘܐ. ܐܝ، ܓܪܘܫ ܒܪܬܝ. ܢܘ، ܟܕܝ ܚܝܢܐ ܬܘ. ܠܐ، ܪܘܣܡܢ ܒܥܝܠܗ. ܫܟܠܐ ܒܥܝ. ܗܠܐ. ܡܝܠܐ. ܡܝܠܐ. ܝܪܘܩܐ. ܝܪܘܩܐ، ܪܓܐ. ܟܠܘܟ ܙܐ. 05. 05. ܒܪܬܘ ܒܫܩܢ. ܙܬܢ ܒܒܐ ܚܠܝܬ ܟܠ ܒܝܬܐ ܫܝܚܝ ܡܝ ܥܒܕܬ ܠܗ. ܠܐ ܫܠܐ ܠܐ ܠܐ. ܐܝ ܬܪܝ. ܪܢܓܐ ܝܪܘܩܐ. ܟܠܝ، ܟܠܝ. ܐܘܐ ܪܘܒܘܛ ܒܕܠ ܒܟܬܬܐ ܝܦܠܚ. ܚܙܘܬܘܢ ܐܘܐ ܚܒܪܘܟܘܢ ܒܟܬܬܐ. ܐܕ ܡܐ ܐܢܘܟܘܢ ܒܬ ܟܘ ܡܢܕܝ. ܐܘܐ ܠܐܟܐ. ܠܡܢܝ ܦܠܛ ܠܗ؟ 004845. ܐܝܐ ܘܪܩܐ ܐܕ ܡܝܪܘܟܘܢ ܝܙܝܕܝܐ ܠܐ ܝܠܗ ܒܒܘܢ ܣܩܝܠܐ. ܟܠܝ، ܟܠܝ. 0845. ܩܘܪܒܢ ܕܐܠܗܐ ܦܝܫܐ ܠܢ ܕܘܥܐ ܟܠ ܚܠܛܐ ܦܠܛ ܠܗ. ܡܫܬܢ، ܡܫܬܢ، ܡܫܬܢ. ܗܝܘܐ ܒܪܝܟܬܐ ܓܢܡ. ܐܝܐ ܫܦܝܣܘܬܘܟܘܢ ܟܢܫܐ ܠܐ ܝܠܗ. ܡܟܝܢ ܟܢܫܐ ܐܪܐ ܝܠܗ. ܢܩܒܠ ܙܡܪܐ ܓܘܬܐ. ܐܢܐ ܗܕܝܐ ܪܒܬܐ ܒܥܝܢ ܗܘܐ ܓܪܫ ܠܗ ܙܡܪܐ ܕܩܘܠܘܬܐ ܒܥܝܢ. ܐܘܦ ܥܠܝ. ܡܐ، ܐܝܐ ܡܐ ܝܠܗ ܫܡܐ ܡܪܢܓܬ ܠܟ، ܠܝܬ ܡܢܕܝ ܐܚܪܢܐ ܟܠܗ ܬܪܥܢܝ ܪܢܓܐ. ܝܐ ܚܙܐ ܠܗ ܡܘܠܟܐ ܚܘܪܡܐ ܡܠܘܬܐ ܠܒܝܥܬܐ. ܡܫܢܝ. ܪܢܓܐ ܝܪܘܩܐ. ܫܡܐ ܓܪܐ ܝܪܘܩܐ ܝܠܗ ܫܩܠܬܐ. ܫܡܐ ܝܠܗ. 24، 24. ܝܪܘܩܐ 24، 24. ܐܘ ܕܪܛܘܠܝ، ܙܬܢ ܐܬ ܡܬܚܕܪܬ ܠܟ ܙܢܐ ܒܝܬܟ ܟܢܫܬܐ، ܬܪܬ ܠܟ ܡܟܝܢܐ. ܒܝܡܐ ܒܚ ܕܪܛܘܠܝ ܒܒܝ ܝܠܗ ܕܡܝ ܡܠܟܐ ܦܘܛ ܠܗ ܠܐ. ܗܝܕܐ ܡܢ ܚܙܐ ܕܟܘܙܐ. ܒܝܠܦܐ ܛܝܡܐ ܕܐܡܘ ܐܝܬܠܘܟܘܢ ܗܩ ܫܩܠܘܬܢ. ܡܝܬܫ. ܟܚ ܟܕܘ، ܒܕܐ ܒܪܟܬ ܐܡܘ ܛܝܡܐ ܕܐܡܘ ܫܘܣܘܩ ܫܩܠܬܚ ܒܝܠܦܐ. ܠܐ ܫܩܠܬ ܡܢ ܚܠܐ ܚܝܪܝܚ، ܦܝܬܐ ܕܝܪܝ. ܗܠܐ ܙܐ ܕܪܝ ܙܠܡ. ܕܩܘܠܘܬܐ ܡܢܚ ܒܝܠܦܐ ܓܠܐ ܬܙܐ. ܝܪܘܩܐ، ܪܢܓܐ ܝܪܘܩܐ. 92، 92، 92. ܪܢܓܐ ܝܪܘܩܐ 92. ܒܒܘ ܠܐ ܝܕܥ ܟܡܐ ܚܕܪܐ ܬܐܬܐ. ܒܬ ܐܟܠܐ ܐܝ ܢܣܝܘܢܠ ܟܠ ܝܘܡ ܡܚܝܐ ܠܟ ܠܚܕܕܐ، ܬܡܙ ܒܝܠܦܐ. ܐܬܚ. ܗܐ؟ ܡܐ ܫܩܠܬܝ؟ ܐܢܐ ܒܫܫܢܐ. ܚܕ، ܬܪܝ، ܬܠܬܐ. ܗܘܦ، ܟܠ ܫܩܠܐ ܠܗ. ܗܝ ܒܪܝܟܐ. ܗܝܕܐ ܒܬ ܦܓܝܢܘܟ ܐܝܡܢ ܡܚܙܬ ܟܝܒܘܬܢ، ܛܝܡܐ ܕܐܡܘ ܐܝܒܘܟܘܢ ܫܩܠܘܬܢ ܓܘܠܐ، ܒܣ ܒܟܬܬܐ ܠܐ ܙܠܡܐ. ܛܝܡܐ ܕܐܡܘ ܐܝܡܢ ܡܚܙܬ ܟܝܒܘܬܢ ܓܘ ܦܓܝܢܘܟ ܐܝܒܘܟܘܢ ܫܩܠܘܬܢ. ܐܚܬܘܢ ܬܢܩܝܬܘܢ ܡܚܟܘܝܐ ܠܝܬ ܠܘܟܘܢ ܗܝ ܬܝܟܬܘܟܘܢ ܛܘܡܒܠܐ ܕܝܘܟܘܢ. ܒܣ ܫܩܘܠ ܒܓܝܐ. ܢܗܪ ܒܠܢܐ، ܝܐ ܫܘܬܝ ܠܗ ܝܐ ܒܓܝ، ܝܐ ܫܘܬܝ ܠܗ ܝܐ ܒܓܝ. ܘܝ ܒܒܐ. 0844، 0844. ܐܝ ܢܡܪܐ ܕܩܬܐ ܝܠܗ ܒܢܝ ܓܠܐ ܒܒܝܢܐ. ܐܢܐ ܠܐ ܩܒܠܘܟ ܠܗ. ܪܫܝ ܠܐ ܩܒܠܘܟ ܠܗ. ܕܝܡܝ ܟܠ ܕܚܝܢܘܬܐ ܡܢ ܐܝܕܟ ܫܩܝܠܐ ܠܟ ܡܬܠܟ ܓܘ، ܠܐ ܩܒܠܘܟ ܠܗ. ܡܐ ܕܝܪܐ ܕܝܟܐ ܕܝܐ. ܐܓܠ ܠܐ ܩܒܠܬܐ. ܦܠܛ ܠܗ، ܠܐ ܦܠܛ ܠܗ. 0844. C'est qui ܒܪܬܝ؟ ܐܕܡܢܝ ܝܠܗ؟ ܠܐ، ܠܐ ܝܠܗ ܛܘܠ. ܐܕܡܢܝ ܝܠܗ؟ ܚܬܘܢܐ. 844. 844. ܟܡ ܒܪܬܝ ܫܩܠܬܚ ܓܘܠܐ ܣܩܝܠܐ ܒܪܝܟܐ ܗܘܝ. ܫܢܬܐ ܕܐܬܝܐ ܠܘ ܫܬܐ ܓܘܠܐ ܐܬܝܐ ܠܐܟܐ. ܗܝܕܐ ܗܕܝܐ ܕܝܢ ܐܝ ܪܒܬܐ ܐܝܐ ܝܠܗ، ܛܝܡܐ ܕ200 ܓܘܠܐ، ܐܕ ܗܕܝܐ ܕܘܝܕ ܝܠܗ، ܐܣܢ ܝܠܗ ܠܝ ܠܙܡܐ ܦܪܝܫܝ ܠܟܘܢ ܕܐܢ ܒܘܪܒܙ. ܘܚܡܙܐ ܠܝ. Merci ܠܐܠܐ. ܐܕܡ ܗܝ، ܐܬܘ ܛܪܢܘܟܘܢ ܡܚܕܝ ܕܐܬܘܟܘܢ ܒܙܬܝ ܟܐ ܫܩܠܘܬܘܢ. ܐܕܡ ܫܒܐ ܡܢ ܝܡܝ ܚܦܠ. ܗܪ ܒܢܝܐ، ܒܕܝܠܗ ܫܘܬܐ. 8957. 0957. ܡܢ ܢܡܪܐ ܕܩܝ ܠܗ؟ ܠܐ، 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 ܠܐ. ܡܢ ܬܪܘܨܝܐ؟ ܐܕܝ ܣܡܝܪܐ ܝܠܗ، ܕܐ ܣܡܝܪܐ ܒܪܟܬܐ ܡܝ ܦܪܟܐ ܕܟܘܪܝ، ܫܚ ܡܝ ܒܘܕܐ ܬܠܘ. ܫܬܝ ܫܘ ܚܠ ܚܢܟܢ ܬܠܝ ܦܪܟܐ. ܙܒܝܐ. إن شاء الله ܦܪܟܐ ܒܪܒܝܐ. ܚܠܨ، merci ܠܐܠܘܟܘܢ، ܫܟܪܚ ܠܘܟܘܢ. إن شاء الله ܕܐ ܫܢܬܐ ܚܕܬܐ ܒܘܫ ܓܘܪܐ ܗܕܝܬܐ ܣܟܝܦܐ ܗܘܐ ܠܢ. Merci ܠܟܠܢܘܟܘܢ، ܛܪܝܢ ܠܢ ܕܐܢܝ ܡܪܚ ܙܡܝܪܢ ܕܐ ܙܡܪܬܐ، ܐܢܐ ܒܙܠܝ ܠܒܝܬܐ. ܐܕܝ ܐܡܪ ܠܗ ܫܢܬܐ ܕܐܬܝܐ. ܒܚܙܢܐ. ܥܒܕܘ ܚܕ ܚܓܐ ܡܚܕܕܐ ܘܚܪܬܐ ܟܠܢ ܡܦܠܚ، ܠܐ ܗܘܝܐ ܪܝ. ܫܦ، ܫܦ، ܟܠܗ ܫܦ، ܫܦ ܒܟܬܬ̈ܐ. ܘܗܘܐ ܥܐܕܐ ܒܪܝܟܐ. ܢܙܝ، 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 ܢܙܝ. ܐܠܘ ܚܝܢܐ ܘܕܕܐ، ܕܘܫ ܢܩܝܬܐ ܢܙܝ. ܕܗܒܝ ܕܕܐ ܘܚܙܝ ܗܘܝ ܠܗ ܢܙܝ. ܢܙܝ، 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 ܢܙܝ. ܐܝܢܐ ܚܝܢܐ ܘܕܕܐ، ܕܘܫ ܢܩܝܬܐ ܢܙܝ. ܕܗܒܝ ܕܕܐ ܘܚܙܝ ܗܘܝ ܠܗ ܢܙܝ. ܦܪܝܕܐ ܡܝܩܪܬܐ، ܒܣܝܡܐ ܪܒܐ، ܪܒܝ ܢܙܩ ܠܝ ܕܝ ܒܥܝܢܐ، ܒܝ ܡܢ ܐܣܢ ܚܙܝܢܐ. ܢܙܩ ܠܝ ܕܝ ܒܥܝܢܐ، ܒܝ ܡܢ ܐܣܢ ܚܙܝܢܐ. ܣܪܬܐ ܡܚܝܢ ܡܢܗ ܠܗ، ܢܙ ܢܙ ܠܗ ܢܙ ܢܙ. ܐܝܢܐ ܚܝܢܐ ܘܕܙܝ، ܕܘܫ ܢܩܝܬܐ ܢܙܝ. ܕܗܒܝ ܕܕܐ ܘܚܙܝ ܗܘܝ ܠܗ ܢܙܘ. ܢܙܝ، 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 ܠܗ ܢܙ ܢܙ ܠܗ ܢܙ ܢܙ. ܐܝܢܐ ܚܝܢܐ ܘܕܙܝ، ܕܘܫ ܢܩܝܬܐ ܢܙܝ. ܕܗܒܝ ܕܕܐ ܘܚܙܝ ܗܘܝ ܠܗ ܢܙܝ. ܩܘܡܬܘ ܙܝܢܐ ܕܓܠܝܢ̈ܐ، ܩܡ ܨܕܪܬܐ ܫܘܠܛܢ̈ܐ. ܩܘܡܬܘ ܙܝܢܐ ܕܓܠܝܢ̈ܐ، ܩܡ ܨܕܪܬܐ ܫܘܠܛܢ̈ܐ. ܩܡ ܠܝܠܝ ܘܩܡ ܝܘܡܢܝ ܠܝܠܝ ܢܙ ܢܙ ܘܠܝ ܢܙ ܢܙ. ܐܝܢܐ ܚܝܢܐ ܘܕܙܝ، ܕܘܫ ܢܩܝܬܐ ܢܙܝ. ܕܗܒܝ ܕܕܐ ܘܚܙܝ ܗܘܝ ܠܗ ܢܙܘ. ܢܙܝ، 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 ܠܗ ܢܙ ܢܙ ܘܠܗ ܢܙ ܢܙ. ܐܝܢܐ ܚܝܢܐ ܘܕܙܝ، ܕܘܫ ܢܩܝܬܐ ܢܙܝ. ܕܗܒܝ ܕܕܐ ܘܚܙܝ ܗܘܝ ܠܗ ܢܙܝ. ܐܠܗܐ ܡܦܨܚ ܠܘܟܘܢ. Les meilleures femmes، ܗܪ ܘܗܪ ܘܠܝ ܐܡܝܪܐ، ܒܟܬܬ̈ܐ ܐܢ ܒܘܫ ܚܠܝ̈ܐ ܘܐܢ ܒܘܫ ܣܩܝܠ̈ܐ ܐܕܟܢܕܝ̈ܐ ܝܢܐ. ܐܠܗܐ ܝܗܒܠ ܠܘܟܘܢ ܡܢܕܝ ܕܛܠܒ ܠܒܘܟܘܢ. ܗܘܐ ܒܪܝܟܐ ܗܘܐ ܝܘܡܐ ܐܠܘܟܘܢ، et ça m'a fait vraiment un grand plaisir.